จ๊เลยเนาะยายามาบ่พ้องย่ายามาดูแล้วเสียใจกันตะกี้บ้วนอ่ะจ้ะไอ้มาแล้วกูไรซ้านี่จ้ะสรุปว่าจ้ะอาจารย์ตะกี้บ้วนคว้าจ้ะนี่ครับชีวินาลีเปลี่ยนแปลงชื่อว่าเนี่ยสนับไปบาดีแกทีนี้อนุด้วยเลยจ้ะเสร็จมาลูราเลี้โหจ้ะได้อีซี่แมมาลาพี่ก็จ้ะเราเวไล่เหมือนป่ะเนาะอะแล้วอารมณ์แมไลค์แค่ไปอ๋ออนุด้วยลูราเลี้เวอ่ะဒီ easy map ကကြတော့လေကျွန်တော်တို့ဒါကန်လန်းကပေါ့เนาะဒီကန်လန်း easy map ကကြတော့ပို့ပြီးတော့ကျဲတယ်ဒီမှာကြတော့ပို့လဲစုံတယ်ပေါ့เนาะပြီးရင်အတွင်းထဲမှာဒီမှာတဲလေးတို့ပါတို့ပေါ့เนาะပြီးရင်ကိုရီးယားဆိုင်လေးရောပေါ့เนาะဒီမှာ AC ထိုင်ပြီးဈေးလာဝယ်နေတယ်စားလို့လဲရတယ်ပေါ့เนาะအဲ့တော့ကျစက်ကတော့နေအလူအတွက်လာပြီးတော့ကြတော့ဝယ်တာဆိုတော့ကြတော့ပက်ပြီးတော့ကြတော့ကြည်လိုက်အောင်မယ်ပေါ့เนาะအကျဲကြီးပဲဒီထဲမှာ easy map ကကြတော့လေသူကလေဒီအမျိုးမျိုးနေနေတိုင်းမှာလဲရှိတယ်ပေါ့เนาะကျစက်ကကြတော့ဂျုံတဲ့နေရာမှာ easy map ဆိုဝင်ပြီးဝယ်ဖြစ်တယ်သူကဘာလို့လဲဆို monthly promotion တွေပါလဲရှိတယ်အဝင်ကောင်းမလဲဆိုတော့အော်ဒီမှာ lucky ဘုံ lucky ဘုံဝယ်လိုက်တော့မယ်ကျောစစ်အခုမှအကြံရရယ် lucky ဘုံဆိုလို့ရှိရင်ကျောစစ်တို့ဒီမှာကြော်ပြီးလော်ပြီးသားလေးဆိုတော့ကျောစစ်ကဒီနေ့လူရောက်တရားစာအတွက်ကိုလူမယ်လို့စဉ်းစားထားတာပေါ့เนาะအဲ့တော့တရားစာဆိုတော့ကျောစစ်တို့ကြော်မယ်လော်မယ်ဆိုရင်ကြာအများကြီးကြော်ရလော်ရမှာပေါ့เนาะအချိန်ရအသိမလောက်မှာဆိုလို့ကျောစစ်ဒီမှာ lucky ဘုံဝယ်လိုက်မယ်ပေါ့เนาะ lucky ဘုံကဒီမှာမှွှကြော်လေးဝယ်မယ်ဒါဟုတ်ကျောစစ်လူရောက်တရားစာဆိုတော့ကြာဒီမှာအများကြီးကျောစစ်ဝယ်လိုက်မယ်သူကကြတော့ကြက်မွားကြောအမဲမွားကြောဒါမျိုးအစုံတော့ရှိရပါတော့ကြက်သားကတော့လူတိုင်းစားမယ်ဆိုတော့ကျွန်စစ်ဒီမှာကြက်သားဝယ်လိုက်မယ်ပြီးရင်သူစီမှာကြတော့လေအခုလိုကြက်သားကြောက်ကင်းအမဲကြောက်ကင်းလိုမျိုးအစုံပေါ့နော်လက်ကြီးဘုံနဲ့ကျွန်စစ်နဲ့ကတော့အားလုံးလည်းတော်များများတွဲပြီးသိကြမှာပါလက်ကြီးဘုံက product တွေကတော့ကိုမစားဘူးလားလည်းမရှိဘူးအလူအတွက်ဆိုတော့အဆင်ပြေသွားပြီဒီမှာလက်ကြီးဘုံကိုကျွန်စစ်ဝယ်သွားလိုက်မယ်ဒီမှာလူတိုင်းလည်းဝယ်ပြီးပြီပေါ့เนาะကျစစ်ကတော့ဒီနေ့ဒါကိုတိုင်းလည်းချက်မယ်ပေါ့เนาะပြီးသွားလို့ရှင်ဒါ lucky ဘုံကတော့အကျော်တော်လေးတွေတော့ဝယ်လိုက်တယ်ပေါ့เนาะအဲ့တော့ကျစစ်နဲ့အတူအားလုံးပဲလူမဲ့နေရအောင်ပေါ့เนาะလိုက်ခဲ့ပေးအောင်ပေါ့เนาะစုံပင်းဟင်းချက်မယ်ပြီးသွားရင်ကျစစ်တို့ပေါ့เนาะဒီကျစစ်ဝယ်လာတဲ့ဒီ lucky ဘုံကပေါ့เนาะဒီစက်သားမွှာကြော်နေနေပေါ့เนาะအဲ့ကျစစ်တို့ပြီးသွားလို့ရှင်ဒီဘက်မှာတရက်ချင်းတုတ်ပေါ့เนาะဒါတော့တရက်ချင်းတုတ်ကိုတက်လို့ရအောင်ပေါ့เนาะကျစစ်တို့ဒါအရင်ဆုံးဒီမှာစီတက်တယ်ပေါ့เนาะပင်းဟင်းချက်ဖို့ပါမယ်အဒီကရောင်းမပါဖုံးချောင်းရောင်းမလူလောက်ရှိရဲ့စိုက်ကအောက်ထဲပါမယ်ใหญ่แค่มั้ยเนาะเปลี่ยนเส้นชามีตุยတို့ဒါကတော့ထမင်းပေါင်းမှာပေါ့เนาะဒီမှာလူရောက်တရားသားဆိုတော့ကျတော့ကျွန်တော်တို့တခါတည်းဒီဖုံးဖုံးလို့ကြောင်းมาကြတော့အခုလို့ဒီပေါင်းတဲ့ဓာကြီးရှိတော့အဆင်ပြေရေပေါ့เนาะဒီဘုံကဒါจัตตาหมั่วจ่อပေါ့เนาะจัตตาหมั่วจ่อလေးတွေတော့ဒီမှာဖောက်ပြီးထည့်ထားရေပေါ့เนาะလက်ကြီးဘုံကကျတော့အိမ်မှာလဲကိုယ်တိုင်စားနေကြဆိုတော့ကျတော့အကြောင်းဒီလက်ကြီးဘုံကหมั่วจ่อလေးနေပေါ့เนาะကျွန်တော်တို့ဒီအဲတီးဆုံးပဲဟင်းရေကျွန်တော်တို့ပေါ့เนาะတရက်ချင်းတုတ်ကြပေါ့เนาะဒါလူတရားသားကျွန်တော်တို့ရေးมาပေါ့เนาะအဲ့ကျွန်တော်တို့ဒီမှာတရက်ချင်းတုတ်ပေါ့เนาะတရက်ချင်းတုတ်ဖို့အတွက်ပါဒါတရက်ချင်းရယ်ပြီးသွားရင်ဒါကတော့မြေဘဲဆန်မြေဘဲဆန်ရယ်ပြီးသွားလို့ရှင်ဒါချက်သွန်ပြီးသွားလို့ရှင်ခေါ်ပြီးပြီးရင်နနမင်းငုတ်သီးစိမ်းလေးနဲ့ပေါ့เนาะကျွန်တော်တို့တရက်ချင်းကိုချင်းချင်းဆက်ဆက်လေးမြေဘဲဆန်လေးနဲ့ပေါ့เนาะဒါမျိုးလေးတုတ်มาပေါ့เนาะငုတ်သီးစိမ်းเต้นไปไหนแล้วนะ
โอเคเจซูบาฮะฮะเจซูบาก็จะดอกไปมาดีดอกแบงค์เนี่ยแล้วที่ผมมาจอดดีตาเปลี่ยนไปทางไหนมาเนาะสร้างมาไหมเอาตรงมาไปทางไหนมาเนาะตาเปลี่ยนเอ๊ะสุนันท์ไปบ้านดิกูว่าเราด่าเราเปรียบเสียก้องรู้ป่ะเนาะจะสะดุดทีนี้ไอ้ลูมาโอ้ตรีดาจุยพี่รอจ่ารอลาให้ดูดิโอ้จะสะกะดีมาประสันเจ้มาป่ะเนาะอะกูด่าเราตังเงินจีนนี่ด่าเราจะสะอดอริป่ะเนาะวายพี่รอจ่ารออะกูดีมาประสันเข้าหนีจ่าป่ะต้องนั่นบ่าว9รอบนั่นเนยรอบ่าว9รอบนั่นเนยกองมาเข้ามาไปดีลูกอเมียบ่าวแม่เมียนี่ปะสั่นเจ้มาบ่เนาะอะคูดีมาทําเม้นลาพี่ซ่าจ่าไอ้ตูนี่แหละอายายวย2ตองมาเว้ยบ่เนาะอ๋ออปออะเจ้แม่อปออะเจ้แม่เจ้พี่เนาเอามีแกทีนี้จอเซกแกอลูอ่ะรอดาจอเซกโด1มิลลิออนฟอลโลเวอร์ปี้กูบ่เนาะจอเซกกะดีมาเอดีอนีน้ามาชื่อเยบ่เนาะชวยบงดาดีธรรมสกูอนีน้ามาชื่อเยดีมีดาสุริโอจอเซกกะดีมาหนี่เลซาบ่เนาะลาพี่รอจารอจุยผิดดาหนี่เลซาจุยอ่ะโอจอเซกโดดีมารออยากเตียมันท่าเหมือนบ่เนาะเตียจอลောက်ชื่อเยบ่เนาะลาพี่รอจารอเลซาจาเดเออเจ้งเนี่ยอาเบจาไอ้ด้วยเลยเจซุอ้ายติมาเลยบ่เนาะพี่รอดาก็เปียวอองลูกบ่เนาะจอเซกดีมาเอตัดไหนตะลอกคลีบ่เนาะงวยเล่เจ้ไปดาบ่เนาะจอเซกแกดีนี่บล็อกเล่ก็ดีมาแม่ยัดไล่ต่อมั้ยเอจอเซกก็อพุโลลูกนายอาเบจาไอ้จอเซกแฟนนี่อาลงเลยกูตัวแทดูยาจาบาดีนาวบล็อกมาเปลี่ยนมีติดส่งจาบาเมอาลงเมตัดตาบา